ଭାଇ ବାହା ହେଲା ତା ମାକୁ। ଏ ବୁଆ, ମୁଁ ବାହା ହେଲି ଯାହାକୁ, ମୋ ଭାଇ ବାହା ହେଲା ତା ମାକୁ। ମୁଇଁ ବାହା ହେଲି ଯାହାକୁ, ମୋର ଭାଇ ବାହା ହେଲା ତା ମା। ତାର ମା। ଗଣେ ନାରାୟଣେ ରୁଦ୍ରେ ଅମ୍ବିକେ ଭାସ୍କରେ ତଥା। ଭିନ୍ନ ଭିନ୍ନ ନ କର୍ତ୍ତବ୍ୟମ୍। ନମସ୍ତେ ପଞ୍ଚଦେବତା। ଶୁଣ ଶୁଣ ସୁଜନ ଦେଇଣ ମନ, ରାମାୟଣ ରସ କଥା କର ଶ୍ରବଣ। ଶୁଣ ଶୁଣ ସୁଜନ ଦେଇଣ ମନ, ଆହା ଦେଇଣ ମନ। ରାମାୟଣ ରସ କଥା କର ଶ୍ରବଣ। ରାମାୟଣ ରସ କଥା କର ଶ୍ରବଣ। ରାଧେ ରାଧେ। ଦଶରଥ ଅଯୋଧ୍ୟା ନଗରରେ ଶୁଣ ଦେଇ ମନ, କୌଶଲ୍ୟା ଗର୍ଭରୁ ରାମଚନ୍ଦ୍ର ଜନମ। ଏ ନନି, ପିଛେ ମୁଡ଼। ଜୀବନ ପଛେ ମିଲସି ପୁତା ପଛେ। ଖାଲି କାଗଜ ଘରକେ ଆଜ୍ଞା ଦେଲେ ଧରାଇ। ନନୀର, ଆହା ଅଯୋଧ୍ୟା ନଗରେ ଦେଖ ଦଶରଥ ରାଜନ, ଦଶରଥ ରାଜନ। କୌଶଲ୍ୟା ଗର୍ଭରେ ଦେଖ ରାମଚନ୍ଦ୍ର ଜନମ। କୌଶଲ୍ୟା ଗର୍ଭରେ ଦେଖ ରାମ ଜନମ। ଏ ଶୁଣ୍ ନନୀ, ତ ଦଶରଥଙ୍କର ରାଜା, ହଁ। ଦଶରଥ ରାଜାଙ୍କର ପାଟରାଣୀ ତିନିଟା, କୈକେୟୀ, ସୁମିତ୍ରା ଏବଂ କୌଶଲ୍ୟା। କୌଶଲ୍ୟା। ତାଙ୍କ ଘରେ ପୁଅ ଝିଅ ନେଇ ହଉଥାଇ ବୋଲିକରି ଦିନେ ପୁତ୍ରେଷ୍ଟି ଯଜ୍ଞ କଲେ। ହଁ। ଋଷ୍ୟଶୃଙ୍ଗ ଋଷିକି ନିମନ୍ତ୍ରଣ କଲେ। କଲେ। ଋଷ୍ୟଶୃଙ୍ଗ ଋଷି ଆସିକରି ପୁତ୍ରେଷ୍ଟି ଯଜ୍ଞ କରିକି ଚରୁଅନ୍ନ ବନାଲେ। ଆଉ ସେଇ ଚରୁଅନ୍ନ ଯେତେବେଳେ ତିନିଟା ରାଣୀକୁ ଦେଇଛନ୍, ତିନିଟା ରାଣୀ ଗର୍ଭରେ ଚାରିଟା କୁମାର ଜନ୍ମ ହେଲେ। ହେଲେ। ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ। ତ ବିଶ୍ୱାମିତ୍ର ଋଷିଙ୍କୁ ଗୁରୁ କରି କରି ସେ ଧନୁର୍ଦ୍ଧର ବିଦ୍ୟା ଶିଖିଥିଲେ। ତ ଦିନେ ଘଟଣା କାଣା ହେଲା? କାଣା ହେଲା? ମିଥିଳା ରାଜ୍ୟରେ ଜନକ ବୋଲିକରି ଜଣେ ରାଜା ଥିଲେ। ହଁ, ହଁ, ହଁ। ଆଗୋ ମିଥିଳା ରାଜ୍ୟରେ ଦେଖ ଜନକ ଜାଣ, ସୀତା ସ୍ୱୟଂବର କରିଥିଲେ ସୁଜନ। ମିଥିଳା ରାଜ୍ୟରେ ଜନକ ଯେ ଜାଣ, ଜନକ ଯେ ଜାଣ। ସୀତା ସ୍ୱୟଂବର କଲେ ହେ ସୁଜନ। ସେହି ସମୟରେ ଦେଖ ସେ ନାରାୟଣ, ଶିବ ଧନୁ ଭାଙ୍ଗି ସୀତା କଲେ ବରଣ। ସେହି ସମୟରେ ଦେଖ ସେ ନାରାୟଣ, ଆହା ସେ ନାରାୟଣ। ଶିବ ଧନୁ ଭାଙ୍ଗି ସୀତା କଲେ ବରଣ। ଅନୀଲମ୍। ତ ମିଥିଳାର ରାଜ୍ୟର ରାଜା ହେଲେ ରାଜା ଜନକ। ଜନକ। ଜନକ ଘରେ ମା ସୀତା ରହୁଥିଲେ। ହଁ, ହଁ। ତ ସେଇ ସମୟରେ ସୀତା ଦେବୀଙ୍କୁ ସ୍ୱୟଂବର ନିର୍ମାଣ କଲେ। ହଏ ଗୋ। ଯିଏ ଯଦି ଶିବଧନୁକେ ଭାଙ୍ଗି ପାରବା, ହଁ, ମୋର ଝିଅ ସୀତା ତାକୁ ବିବାହ କରିବେ। ଅନେକ ରାଜା ଶିବଧନୁ ଭାଙ୍ଗବା ପାଇଁ ଆସିଥିଲେ। ହଁ, ହଁ। ରାବଣ ବି ଯାଇଥିଲା ଶିବଧନୁ ଭାଙ୍ଗବା ପାଇଁ। ହଏ ଗୋ। ସୀତାକେ ବିହା ହେମି ବୋଲିକରି। ହଁ। କିନ୍ତୁ ରାବଣର ମନରେ ବହୁତ ଗର୍ବ ଥାଏ। ହଏ। ମୋ ଠାରୁ ଆଉ ଶକ୍ତିମାନ କେହି ନାହିଁ। ହଁ, ହଁ। ଗର୍ବ ଗଞ୍ଜନ ନରହରି, ହରି। ଗର୍ବ ନ ସହନ୍ତି କାହାରି। କୀଟ ପତଙ୍ଗ ଯେକୌଣସି ଜୀବ ଯଦି ଗର୍ବ କରିବେ, ହଁ। ଭଗବାନ କେବେ ନା କେବେ ସେ ଗର୍ବ ସହି ନାଇଁ ପାରନ୍। ହଏ ଗୋ। ତ ରାବଣ ଶିବଧନୁକେ ଛୁଇଁ ବି ନାଇଁ ପାରଲେ। ହଁ, ହଁ। ତାପରେ ସମସ୍ତ ରାଜାଙ୍କର ପାଳି ସରି ସାରିଲା ପରେ, ହଏ, ପ୍ରଭୁ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ଶିବଧନୁଙ୍କୁ ଭାଙ୍ଗିଲେ। ହଁ, ହଁ। ଭାଙ୍ଗି କରି ସୀତାଙ୍କୁ ବିବାହ କଲେ। କଲେ ଗୋ। ଅଯୋଧ୍ୟାପୁରକୁ କୁଳବଧୂ ହେଇକରି ଆସିଲେ। ହଁ। କିଛି ଦିନ ବିତିଗଲା ପରେ ମନ୍ଥରା ଛଳନାରେ ମା କୈକେୟୀ ଦଶରଥ ରାଜାକେ ଦୁଇଟା ବର ମାଗିଲେ। କାଏଁ ବର ମାଗଲେ? ତୁମର ବଡ଼ ପୁଅ ରାମଚନ୍ଦ୍ର 14 ବର୍ଷ ବନବାସକେ ଯାଉ, ହଁ। ମୋର ସାନ ପୁଅ ଭରତ ଏଇ ଦେଶରେ ରାଜା ହଉ। ରାଜା ହଉ। ପଞ୍ଚବଟୀ ବନକୁ ପିତୃ ସତ୍ୟ ପାଳନ କରି କରି ରାମଚନ୍ଦ୍ର ଗଲେ। ଗଲେ ଗୋ। ଦଶାନନ ରାବଣ ସୀତାଙ୍କୁ ଚୋରି କରି କରି ନେଇଗଲେ। ହଁ, ହଁ। ମୁଇଁ ରାବଣ ସୀତାକେ ନଉଛେଁ, ହଁ। 2 ଦିନ ବାଦ ରଖବି ଆର୍ ଆନିଦେବି ନା ପକ୍କା। ସେହି ସମୟରେ ଦେଖ ସେ ନାରାୟଣ ସେତୁ ବନ୍ଧଟେ ନିର୍ମାଣ କଲେ ସୁଜନ। ରାବଣ ସବଂଶ ନାଶି ସେ ନାରାୟଣ ଅଯୋଧ୍ୟାପୁରକୁ ତାହା କଲେ ଗମନ। ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ, ଆହା ଶୁଣ ସୁଜନ। ରାମାୟଣ ରସ କଥା କର ଶ୍ରବଣ, ରାମାୟଣ ରସ କଥା କର। ରାଧେ ରାଧେ। ନନୀଲ। ହଁ, ହଁ। ଈଶ୍ୱର ନନୀ। ତ ରାବଣକୁ ଯେତେବେଳେ ପ୍ରଭୁ ରାମଚନ୍ଦ୍ର ବଧ କରିଛନ୍, ହଏ ଗୋ। ରାବଣଙ୍କର ପତ୍ନୀ କିଏ ଥିଲେ ଜାଣିଛ? କିଏ ଗୋ? ମନ୍ଦୋଦରୀ। ହଁ। ତ ମନ୍ଦୋଦରୀ ସେଇ ସମୟରେ ବିଧବା ହେଇଯିବାର କଥା। ହଏ। କିନ୍ତୁ ମନ୍ଦୋଦରୀ ବିଧବା ନେଇ। ହଁ। ରାବଣ ଯେତେବେଳେ ମନ୍ଦୋଦରୀକୁ ବିବାହ କରିଥିଲା, ହଏ ଗୋ। ସେଇ ସମୟରେ କଥା ଦେଇଥିଲା ମନ୍ଦୋଦରୀକୁ ଯେ ତତେ କେବେ ବି ମୁଇଁ ବିଧବା ନାଇଁ କରି। ହଁ। ବିଧବା ତୋକେ ନାଇଁ କରିଦିଆ, ତୁଇ ମୁଇଁ ବିହା ହେମୁ ବୋଇଲେ ତେ। ରାବଣ ମଲା ପରେ ପ୍ରଭୁ ରାମଚନ୍ଦ୍ର ମନ୍ଦୋଦରୀକୁ ବିଭୀଷଣ ସଙ୍ଗତରେ ବିବାହ କରିଦେଲେ। କଲେ ଗୋ। ଆଉ ଲଙ୍କା କଟକରେ ତାକୁ ରାଜା କରିଦେଲେ। ଆଚ୍ଛା ଆଜ୍ଞା, କାଣା ଲେଖିଥିଲେ ଜାଣିଛ? କାଣା ଲେଖିଥିଲେ? ମୁଇଁ ବିହା ହେଇଛେ ଯାହାକେ, କେଟା ଗୋଟେ ଲେଖା ହେଇଥିଲା। ମୁଇଁ ବିହା ହେଇଛେ ଯାହାକୁ, ମୋର୍ ଭାଇ ବିହା ହେଲା ତାର୍ ମାକୁ। ବେଲେ ଇଟା ରାମଚନ୍ଦ୍ର କହୁଛନ୍, ମୁଇଁ ବିହା ହେଇଛେ ଯାହାକୁ। ହଁ। ବେଲେ ରାମଚନ୍ଦ୍ର ସୀତାଙ୍କୁ ବିବାହ କରିଥିଲେ। ହଁ। ମୋର୍ ଭାଇ ବିହା ହେଇଥିଲା ତାର୍ ମାକୁ। ତାର୍ ମାକୁ। ରାମଚନ୍ଦ୍ରଙ୍କର ଭାଇ କିଏ ଜାଣିଛ? କିଏ ଗୋ? ପ୍ରକୃତରେ ରାମଚନ୍ଦ୍ରଙ୍କର ବଡ଼ ଭାଇ ହେଲେ ବିଭୀଷଣ। ହଁ। ବିଭୀଷଣ ବିହା ହେଇଛି ମନ୍ଦୋଦରୀକୁ। ହଁ। ବେଲେ ସୀତାଙ୍କର ମା କିଏ ଜାଣିଛ? ମନ୍ଦୋଦରୀ। ମୁଇଁ ବିହା ହେଇଛେ ଯାହାକୁ, ମୋର୍ ବଡ଼ ଭାଇ ବିହା ହେଇଛେ ତାର୍ ମାକୁ। ବେଲେ ଏଇଟା ବିଭୀଷଣ ମନ୍ଦୋଦରୀକେ ବିହା ହେଇଛନ୍ ବୋଲିକି ରାମଚନ୍ଦ୍ର ଏଇଟା କହୁଛନ୍। ଏହିପରି ଜାଣ ଏ ପୁରାଣ ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାଜନ। ଏହିପରି ଜାଣ ଏ ପୁରାଣ ବିଧାନ, ପୁରାଣ ବିଧାନ। ରାମାୟଣ ରସ କଥା କର ଶ୍ରବଣ, ରାମାୟଣ ରସ କଥା କର ଶ୍ରବଣ। ରାଧେ ରାଧେ। ହରି ହୋ ଆମ ନନ୍ଦ ନନ୍ଦନ। ପୁରୁଷ ବାସ୍ତଲେ ଦ୍ରୌପଦୀ ଡାକିଲା, କୋଟି ବସ୍ତ୍ର କର ଦାନ। ହରି ହୋ ଆମ ନନ୍ଦ ନନ୍ଦନ। ହେ ଯୁଗେ ଯୁଗେ ଅବତାରି ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ତକେ ପାଳୁଛ। ଯୁଗେ ଯୁଗେ ଅବତାରି ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ତକେ ପାଳୁଛ। ହେଲେ ମୋର୍ ବେଲକେ କେନ୍ତା ମଉନ ଚକା ନୟନ। ହେ ବଡ଼ ଦେଉଳିଆ ବଡ଼ ଠାକୁର ଓ ଦୁଃଖୀର ଧନ। ଛୋଟିଆ ପିଲା। ଓ କଲିମା। ଇନେ ଦେଖ, ଭଗବାନକୁ ଡାକି ଡାକି ଆମେ ଥକି ଗନୁ। ହଁ, ହଁ। ଭଗବାନ ଏନ୍ତା ଡାକ ଦେଲେ ଭଗବାନ କେବେ ହେଲେ ନାଇଁ ଶୁନ। କାଇଁ ହେଲା ଯେ ଗୋ? ଇଟା ହଉଛେ ଘୋର କଳି ଯୁଗ। ହଁ। ସତ୍ୟ ଯୁଗରେ ସିନା ଥିଲା ଧ୍ୟାନ। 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 ତ୍ରେତୟା ଯୁଗରେ ଯଜ୍ଞ। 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 ଦ୍ୱାପର ଯୁଗରେ ସେବା। ସେବା। ଆଉ କଳି ଯୁଗେ କେବଳ ନାମ। ନାମ। ଭଗବାନଙ୍କର କେବଳ କଳି ଯୁଗରେ ଆମେ ନାମକେ ଗାନ କରିକରି ଇ କଳି ଯୁଗ ଭବସାଗରରୁ ମୁକ୍ତି ହେମା। ହଁ, ହଁ। ବୁଝିପାରୁଛ? ହଇ ଗୋ। ଇ ମନ ଭଜୁଥା ତୁଇ ହରି ନାମରେ। ହଏ, ହଏ। ହରେ କୃଷ୍ଣ ହରେ ରାମ। ହଏ, ହେତି ନା ବଜାବ ନା ଗୋ ପିଲା। ହି ମନ ଜପୁଥା ତୁଇ ରାତି ଦିନରେ। ରାଧେ କୃଷ୍ଣ, ରାଧେ କୃଷ୍ଣ। ଏ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ, ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳା ଭକତି, ଜପିଲେ ପାଇବୁ ଅଚଳା ସମ୍ପତ୍ତିରେ, ଅଚଳା ସମ୍ପତ୍ତିରେ, ଅଚଳା ସମ୍ପତ୍ତି। ଇ লগର ହିରୋ ବେଲେ ତୁମେ ବାରି ଲାଗୁଛ ନାଇଁ? ତୁମେ ଗୁଟେ। ଏ ତତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ, ରାଧେ କୃଷ୍ଣ। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ହରି ନାମ ଯେ ସଂସାରରେ ସାର, ହରି ନାମକୁ ଧରି ଭବ ହୁଅ ଉଦ୍ଧାର। ଯେଉଁଠାରେ ହୋଇଥାଏ ନନି ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଆମର ଗାଁ ନା କେନ୍ ପାସରି ଗନି? ଆମର ମାଲପଡ଼ା। ମାଲପଡ଼ା। ଇଟା ମାଲପଡ଼ା ନାଇଁ ସେ ଗୋ ପିଲା। ଇଟା ମାଲପଡ଼ା ନାଇଁ ସେ, କାଣା ସେ? ତୁମେ ଆଜିଠାରୁ ମାଲପଡ଼ା ନାଇଁ କହେବ। ସେ ଚାଲପଡ଼ା ବୋଲମୁ। ନାଇଁ, ଇ ଗାଁକେ ତୁମେ ବୃନ୍ଦାବନ ବୋଲିକରି କହେବ। କାଁ ବୋଲମୁ? ବୃନ୍ଦାବନ। ବୃନ୍ଦାବନ। ଓଏ ଗୋ, ଆମର୍ ବାପ ଦାଦି ପୁରଖା ଦିନୁ ଆମର୍ ଗାଁକେ ମାଲପଡ଼ା ବୋଲି ନାଁ ଦିଆ ହେଇଛେ। ବୃନ୍ଦାବନ ବୋଲି କହିଦେବାଟା ତ 1 ମିନିଟ ନାଇଁ ଲାଗେ। ମଗର କି ତୋର ଆଧାର କାର୍ଡ ମାଡ଼ି ଯାଇଥିଲା ନା, ଆଧାର କାର୍ଡ ବଦଲବା, ହଁ। ଭୋଟ ଫଟୋ ବଦଲବା, ତୋର ଜମି ପଟା ବଦଲବା, ତୋର ହେଟା। ହଏ, ବଦଲୁଥା ଖାଲି ସବୁ ଜିନିଷ। ହଏ ଗୋ, ହେତେ ସାରା ଜିନିଷ ବଦଲାବାର କାଁ ମୂଲ୍ୟ ଅଛି? ଓଏ ଗୋ, ବୋଲେ ସବୁ ନେ ବଦଲଲେ ଗାଁ ରେଜିଷ୍ଟ୍ରେସନ। ବୋଇଲେ ମୁଇଁ ଗାଁକେ ସବୁଦିନ ଲାଗି ବୃନ୍ଦାବନ କହିଲି। ହଏ। ହଏ। ଇହାଦେ ସମସ୍ତଙ୍କର ଏଣ୍ଟରଟେନମେଣ୍ଟ, ଖୁସି ଲାଗି ଆମର ଗ୍ରାମବାସୀ ସମସ୍ତେ ମିଶିକରି ବେଞ୍ଜାରିନ ଦଣ୍ଡ ନୃତ୍ୟକୁ ନିମନ୍ତ୍ରଣ କଲେ। ହଁ, ହଁ। ଆଜି ସକାଳ ପୁଆ ତକ ଆମର ଦଣ୍ଡରେ ପୁରାଣ ଶାସ୍ତ୍ର କଥା ଇନେ ଆରମ୍ଭ ହେବା। ହେବା ଗୋ। ରାମାୟଣ ଠାରୁ ନେଇକରି ମହାଭାରତ ପର୍ଯ୍ୟନ୍ତ। ତ ସବୁବେଳେ ଖାଲି ପୁରାଣ ଚର୍ଚ୍ଚା। ହଁ, ହଁ। ତ ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ସେ ଜାଗାକୁ କହନ୍ତି ଗୋଳକ ବୃନ୍ଦାବନ। ବୋଇଲେ ଏଇ ଜାଗାରେ ଭଗବାନଙ୍କର ନାମ ଚାଲୁଥିବା ବେଲେ ଏଇ ଗାଁଟା ବୃନ୍ଦାବନ ହେଇକରି ଏକା। ହଁ, ହଁ। କେବଳ ଏକ ରାତି ଲାଗି। ଆଉ ତୁମେ ସବୁଦିନ ଲାଗି ବୋଲୁଛ? ମୁଇଁ ସବୁଦିନ ଲାଗି ବେଲେ ତ ହେତ୍କି ଜିନିଷ ବଦଲବା ପଡବା ନା ପୁତା। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ। ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜନାରୀ। ସେ ବ୍ରଜନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ। ଚିତ୍ତ ମୋ ନିରନ୍ତରେ ଥାଉ। କୃଷ୍ଣ ବୋଲି ଜୀବ ଯାଉ। କୃଷ୍ଣ ବୋଲି ଯାଉ ଜୀବ। ମତେ ଉଦ୍ଧାର ରାଧାଧବ। ରାଧେ। ଭାଗବତରେ ଜଗନ୍ନାଥ ଦାସ କହିଲେ, ହେ ବୋଲି ଗୋ। ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ ଗୀତା। ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ଼ ପୁରାଣ ହେଲା ଭାଗବତ। ତ ଭାଗବତର ପ୍ରଥମ ପୃଷ୍ଠାରେ କବି ଲେଖିଛନ୍, ହେ ବୋଲି ଗୋ। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ଯଦି ଜଗନ୍ନାଥ ଦାସ ଚାହିଁଥିତେ ବୋଇଲେ ଗୋବିନ୍ଦ ପଦୁ ଗଳୁଛି ମକରନ୍ଦ ଲେଖିଥିତେ। ହଁ, ହଁ। କିନ୍ତୁ ସେ ତିନି ଥର ଗୋବିନ୍ଦ ଲେଖିଲେ। କାଏଁ ଯେ ଗୋ? କାଏଁ ଯେ ଲେଖିଛନ୍? କାଏଁ ଯେ ଲେଖିଛନ୍? ଆଗୋ ଭାଗବତ ମଧ୍ୟେ ଗୋବିନ୍ଦ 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 ଅକ୍ଷର ତିନି, ସଜନୀର ଗୋବିନ୍ଦ ଅକ୍ଷର ତିନି। ହେ ଭାଗବତ ମଧ୍ୟେ ଗୋବିନ୍ଦ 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 ଅକ୍ଷର ତିନି, ସଜନୀର ଗୋବିନ୍ଦ ଅକ୍ଷର ତିନି। ସେ ତିନି ଗୋବିନ୍ଦ ବୁଝାଇ କହୁଛି, ସେ ତିନି ଗୋବିନ୍ଦ ବୁଝାଇ କହୁଛି ନନ୍ଦେ ଲୋ, ଶୁଣିବେ ମା ଭଉଣୀ। ଗୁରୁ, ସଜନୀର ତୃତୀୟ ଗୋବିନ୍ଦ ଗୁରୁ। ତୃତୀୟ ଗୋବିନ୍ଦ ବୁଝାଇ କହୁଛି, ତୃତୀୟ ଗୋବିନ୍ଦ ବୁଝାଇ କହୁଛି ନଣନ୍ଦେ ଲୋ, ଜ୍ଞାନମୟ କଳ୍ପତରୁ। ନନୀ ଲୋ, ପ୍ରଥମ ଗୋବିନ୍ଦ ହେଲେ ନିଜର ମାତା ପିତା। ପିତା। ଯେନ୍ ମା ବାପା ଆମକୁ 10 ମାସ 10 ଦିନ ଗର୍ଭରେ ଗୁଟେ ମା ଆମକୁ ଜନ୍ମ କରସି। ହଇ ଗୋ। ତ ମା ଭାବିଥିସି ପୁଅ ପାଇଁ ଅନେକ କଥା। ହଁ। ଏ ମା, କେତେ କଥା ଭାବବା ମା ନିଜର ପିଲା ଗୋଟେ। ନାଇଁ ଭାବବେ କେ, କାଁ ବୋଲେ ଭାବସନ୍? ହେ ପ୍ରଭୁ ଭଗବାନ, ମୋର ଘରକେ ପିଲା ଗୋଟେ ହେତା ବୋଇଲେ, ଭଲ୍ କରି ପାଠ ସାଠ ପଢ଼ାତି, ପଢ଼ାତି। ଚାକରି ବାକରି କରତା, କରତା। ବିହା ବରପନ କରିଦେତି। ମୋର ବଉ ବୁଲେଟ ଗୋଟେ ଯୌତୁକ ଆନତା, ମୋର ପିଲା ବୁଲି ଯାଏତା, ଏଫେଲ ସବନେ ବାଟେ ମଦ ପିତା, ବାଟେ ଏତାର ଆକ୍ସିଡେଣ୍ଟ କରି ମରତା। ମା ଗୋଟେ ହେନ୍ତା କଥା ଭାବବେ। ଦେଖ ତ। ନିଜର ପୁଅ ପାଇଁ ମା କେତେ ସୁଚିନ୍ତା କରିଥିସି। ହଁ, ହଁ। କିନ୍ତୁ ମା ବାପାଙ୍କର ଗୋଟେ କର୍ତ୍ତବ୍ୟ ହେଲା ପୁଅ ଝିଅ ବଢ଼ି ବସିଲେ ବିହା ବରପନ କରିଦେବା। ତ ସେଇ ପୁଅମାନେ ଆଜିକାଲି କାଣା କରୁଛନ୍? କାଣା କରୁଛନ୍? ବିହା ହେଇ ସାରଲା ପରେ ଗୋଟେ ଗୋଟେ ପୁଅ ଅଛନ୍ ଯେ ମା ବାପାକେ ନାଇଁ ପଚରନ୍। ହଁ, ହଁ। ଏ ମା, ଗୋଟେ ଗୋଟେ ପୁଅ କାଁ ବୋଲୁଛ? ମୁଇଁ ଖୁଦ୍ ନାଇଁ ପଚରେ ମୁଇଁ। ଏଇ, କାଁ ଲାଗି ନାଇଁ ପଚରେ? କାଁ ଯେ ନାଇଁ ପଚରେ? ମୋର ବୁଆ ପଉଛେ 3500, ମୋର ମା ପଉଛେ 3500, 3500, 3500, 7000 ହେଲା କି ନି? 7000 ଭିତରେ ମୋକେ 7 ଟଙ୍କା ବି ନି ଦିଅ। ତମକୁ କାଇଁ ଦେତେ ହେଟା? ହେଥିର୍ ଲାଗି ମୋକେ କାଁ ଅଲଗେ କରିଦେବେ, ଏବେ ବୁଢ଼ା ବୁଢ଼ୀକେ ମୁଇଁ ଅଲଗେ କରିଦେବେ, ତମେ ବୁଢ଼ା ବୁଢ଼ୀ ଅଲଗେ ରାନ୍ଧ। ହେଟା ତୁମର ଭୁଲ ଚିନ୍ତାଧାରଣା। ହଁ, ମୁଇଁ ଯେତେବେଲେ ତୁମେ ଛୁଆ ଥିଲ, ହଏ। ତମକୁ 6 ମାସ 7 ମାସ ହଉଥିଲା। ହଉଥିଲା, ହଉଥିଲା। ଶୀତ ମାସର କଥା ମନେ ପକ ତ। ଏ ବୁଆ, କଣ କଣ ଶୀତ କରିଥାଏ? ହଁ। ମଗଶିର ମାସ, ମଗଶିର ମାସର କଥା। ହଁ। ତୁମେ ଖଟେ ଶୋଇଲା ସମୟ ତେ ଏକ କରିଛ କି ନାଇଁ? ଏ ମା, ମୁଇଁ ତ ଭଣା ଭଣା ଏକ କରିଦେବି କେହାନୁ, ମୋର ମା। ନିଜେ ତୁମର ମା ଏକ କଲା, କଞ୍ଚା ଜାଗାଥି ଶୀତ ମାସେ ଶୁଇ କରି ତୁମକୁ ଶୁଖା ଜାଗାଥି ଶୁଇ। ହଁ, ହଁ। ଯେ ହେଟା ଏ କଥାକେ ମନେ ପକାଅ ଆର୍ ମା ବାପାଙ୍କର କଥା ଯେ ହେଟା ମୋର ମା ମୋର ଏକ ନେ କେ ଯେ ଶୁଏ ଜାନସ? କାଏଁ? ଛୁଆ ଥିଲା ବେଲେ କେହେନୁ ମୋର ଏକ ନେ 365 ଭୋଲ୍ଟେଜ ଗରମ। ଯେ ଗୁଟେ ମା ନିଜର ପୁଅ ପାଇଁ ହେତେ କଷ୍ଟ କରିଥିସି। ହଁ, ହଁ। ତେଣୁ କରି କରି ଆମେ ସର୍ବପ୍ରଥମେ ମାତା ପିତାଙ୍କର ସେବା କରୁ। ହଇ ଗୋ। ଏ ୟା, ଜାନଲୁ ତ। ଆଉ ବୁଢ଼ା ବୁଢ଼ୀ ହେଲେ ତୁଇ ଅଲଗେ ରାନ୍ଧି ଖା ବୋଲି କରି ଆମେ ଯେନ୍ ଆଜିକାଲି କହୁଛୁ, ହଁ। ଆଜିଠାରୁ ନାଇଁ କହବ। ଆମେ ଯେତେବେଲେ ଛୁଆ ଥିସୁଁ, ସେମାନେ ଆମର ମା ବାପା। ହଇ ଗୋ। ମା ବାପା ଯେତେବେଲେ ବୁଢ଼ା ବୁଢ଼ୀ ହେଇଯାଏସନ୍, ସେମାନେ ଆମର ପୁଅ ଝିଅ। ତେଣୁ କରି କରି ଆମେ ମା ବାପାଙ୍କର ସେବା କର୍ମା ପ୍ରଥମରେ। ହଁ, ହଁ। ଯେତେ ପୁଣ୍ୟ ଅର୍ଜିଥିଲେ ମଧ୍ୟ ମା ବାପାଙ୍କର ସେବା ଯଦି ଆମେ ନାଇଁ କର୍ମା, ହଇ। ବୋଇଲେ ସେ ପୁଣ୍ୟ ଅର୍ଜନ କରି କରି କିଛି ଲାଭ ନାଇଁ। ଲାଭ ନାହିଁ। ମା ବାପାର ସେବା କଥା କହିଲେ ଏଇଜନ ଟିକେ ଲମା ଯିବା। ବୋଇଲେ ଆମର ଗାଁନେ ଗୋଟେ ତେନଗେନ ଟୁକେଲ ତାମିଲନାଡୁ ଯାଇଥିଲା ଗୋ, ଆର୍ ହେ ବାନୁ ଟୁକେଲ ଗୋଟେ ଭଗେଇ ଆନଲା। ସେ ଶିବ ମନ୍ଦିର ଯାଉଛେ, ଏ ଶିବ ମନ୍ଦିର ଯା ଯି କରନି, ମୋର ମା ବୁଢ଼ୀ ଅଛେ, ମୋର ମାକେ ସେବା କର ବୋଇଲା। ନଡ଼ିଆ ଅଗରବତୀ କଲା, ତେନଗି ଲୋକ କେଡେ ଜାନବା। ଓମ୍ ଜୟ ଜଗଦୀଶ ହରେ ବୋଇଲା, ନଡ଼ିଆ ମୁଡ଼େ ଦେଲା ଚୋପି। ବୁଢ଼ୀ ଛା ଛା। ଏନ୍ତି ସେବା ବି ନାଇଁ କରବୁ। ଆଗୋ ମାତା ପିତା ଠାରୁ ବଡ଼ ଦେବତାକେ ସରଗ ରାଇଜେ ନାଇଁ, ସଜନୀର ସରଗ ରାଇଜେ ନାଇଁ। ହେ ମାତା ପିତା ଠାରୁ ବଡ଼ ଦେବତାକେ ସରଗ ରାଇଜେ ନାଇଁ, ସଜନୀର ସରଗ ରାଇଜେ ନାଇଁ। ତାଙ୍କରି ଆଶିଷ ସାହା ଏକା ସିନା, ତାଙ୍କରି ଆଶିଷ ସାହା ଏକା ସିନା, ସଜନୀର ବିପଦ ତରିବା ପାଇଁ। ନନୀ ଲୋ, ସେଥିର୍ ପାଇଁ ଭାଗବତ ପ୍ରଥମ ପୃଷ୍ଠାରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ତିନ୍ ଥର ଲେଖିଲେ। ଲେଖିଲେ ଗୋ। ପ୍ରଥମରେ ମାତା ପିତାଙ୍କର ସେବା, ହଁ। ଦ୍ୱିତୀୟରେ ଗୁରୁଙ୍କର ସେବା, ହଁ। ଆଉ ତୃତୀୟରେ ଭଗବାନଙ୍କର ସେବା। ହଁ, ହଁ। ତେବେ ଯାଇକରି ଭଗବାନ ନିଶ୍ଚିନ୍ତ ଭାବରେ ଶୁଣିବେ ଗୋ। ଏ ଶୁଣ ନାନୀ। ହଁ, ହଁ। ଆଚ୍ଛା, ତୁମେ ଭାଗବତ କେନ୍ କେନ୍ଟା ଶୁଣିଛ? ଭାଗବତ ଗୋଟେ ଶୁଣିଛେ ଗୋ। ଭାଗବତ ଦୁଇଟା ଅଛି ବୋଲି। ଦୁଇଟା? ହଁ। କେନ୍ କେନ୍ଟା? ଗୋଟେ ହେଲା ଏ ମା, ଗୋଟେ ଭାଗବତ ଅଛେ ଯେ କଲିଆ ଜାମ। ଭାଗବତ କଲିଆ ଦିଶବା। ଆର୍ ଗୋଟେ ଭାଗବତ ଅଛେ, ଦୁରିଆ ନୁ ଦେଖଲୁ ବେଲେ ବମ୍ ଲାଲ। ଇ ପିଲାର ବୁଦ୍ଧି ଇ ଆଁଠୁତି ଅଛେ ଗୋ। ହଁ। ଭାଗବତ ଗୁଟେ ଲାଲ କଲା ଦିଶବା କେ। ଭାଗବତ ଦୁଇ ପ୍ରକାର କାଏଁ ଯେ ହେଲା? ଦୁଇ ପ୍ରକାର କେନ୍ତା ହେଲା? ଗୁଟେ ହେଲା ଭାଗବତ, ହଁ। ଆଉ ଗୁଟେ ହେଲା ଶ୍ରୀମଦ୍ ଭାଗବତ। ଆଚ୍ଛା, ଇ ଭାଗବତ କେନ୍ତା ହେଲା, ଶ୍ରୀମଦ୍ ଭାଗବତ କେନ୍ତା ହେଲା? ଶୁଣୁଥ। କହ। ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ, ଭାଗବତ କଥା ଏତ କର ହେ ଶ୍ରବଣ। ଆହେ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ, ଭାଗବତ କଥା ଏତ କର ହେ ଶ୍ରବଣ। ଆହା, ଭାଗବତ କଥା ଯେହୁଁ କର୍ଣ୍ଣରେ ଶୁଣିବ, ଅଶେଷ ପାତକ ତାର ଦହନ ହୋଇବ। ବନ୍ଧ୍ୟା ହୋଇଥିଲେ ନନୀ ପୁତ୍ର ଜନ୍ମ ହେବ। ଭାଗବତ କଥା କର୍ଣ୍ଣରେ ଶୁଣିଲେ, କର୍ଣ୍ଣରେ ଶୁଣିଲେ। ଭାଗବତ କଥା କର୍ଣ୍ଣରେ ଶୁଣିଲେ, କର୍ଣ୍ଣରେ ଶୁଣିଲେ, ଏ ଦୁଃଖ ହୋଇବ ତୁମ ଖଣ୍ଡନ, ମୋର କଥାକେ ମନ ଦେଇ ଶୁଣ। ଭାଗବତ କଥା କର ଶ୍ରବଣ, ମୋର କଥାକେ ମନ ଦେଇ ଶୁଣ। ଦିନେ ଅର୍ଜୁନଙ୍କର ନାତି ପରୀକ୍ଷିତ ରାଜା ହଁ, ହଁ। ଗୁଟେ ଋଷିଙ୍କର ପାଖକେ ପଲେଇ ଗଲେ। ଆଉ ଋଷିଙ୍କର ମୁଣ୍ଡରେ ମଲା ସର୍ପଟା ଉଲେଇ ଦେଇଛନ୍। ଯେତେବେଲେ ରାଜା ପରୀକ୍ଷିତ ମଲା ସର୍ପ ଉଲେଇ ଦେଇଛନ୍, ହଁ। ଋଷିଙ୍କର ପୁଅ ଅଭିଶାପ ଦେଲେ ପରୀକ୍ଷିତଙ୍କୁ। କାଏଁ ବୋଲି ଗୋ? କାଁ ବୋଲି? ଆଜିଠାରୁ 7 ଦିନ ପରେ ପରୀକ୍ଷିତ ରାଜା ତୁମର ମୃତ୍ୟୁ ହେଇଯିବ। ଏ ପରୀକ୍ଷିତ। ତ ପରୀକ୍ଷିତ ରାଜା 7 ଦିନ ପରେ ତାଙ୍କର ମୃତ୍ୟୁ ହେବାର ଥିଲା। ହେଲା। ତ ଶୁକମୁନି ପାସକେ ପଲେଇ ଗଲେ। ହଁ, ହଁ। ଆଗୋ ଶୁକମୁନି କହୁଛନ୍ତି, ଶୁଣ ପରୀକ୍ଷିତ, ତ ଆଗେ କହିବି କୃଷ୍ଣ ଲୀଳାର ଚରିତ୍ର। ଶୁକମୁନି କହୁଛନ୍ତି, ଶୁଣ ପରୀକ୍ଷିତ, ତ ଆଗେ କହିବି କୃଷ୍ଣ ଲୀଳାର ଚରିତ୍ର। ଏଟା ଶୁକମୁନି ପରୀକ୍ଷିତ ରାଜାଙ୍କୁ ବୁଝେଇ କରି କହୁଛନ୍ ଭଗବାନ ଶ୍ରୀକୃଷ୍ଣଙ୍କର ଚରିତ୍ର। ହଁ। ଭାଦ୍ରବ ମାସ ଯେ ଦେଖ ଅଷ୍ଟମୀର ଦିନ, ମଘା ନକ୍ଷତ୍ରରେ କୃଷ୍ଣ ହୋଇଲେ ଜନମ। ରାତ୍ରେ ପିତା ବସୁଦେବ ଗୋପପୁରକୁ ନେଲେ ଜାଣ। ତୁମ ଖରପରାରେ ବସୁଦେବ ଶିରେ ହୋ, ବସୁଦେବ ଶିରେ। ତୁମ ଖରପରାରେ ବସୁଦେବ ଶିରେ ହୋ, ବସୁଦେବ ଶିରେ। କୃଷ୍ଣ ଗୋପକୁ କଲେ ଗମନ, ଶୁଣ ହେ ସୁଜ୍ଞଜନ। ହରିବଂଶ କଥା କର ଶ୍ରବଣ, ଶୁଣ ହେ ସୁଜ୍ଞଜନ। ତ ପରୀକ୍ଷିତ ରାଜା ଯେନ୍ଟା ଶୁକମୁନି ଠାରୁ ଶୁଣିଥିଲେ ହଁ, ହଁ। କୃଷ୍ଣଙ୍କର କଥା, ହୟ ଗୋ। ସେଟା ହେଇଥିଲା ଶ୍ରୀମଦ୍ ଭାଗବତ। ଭାଗବତ। ଆଉ ଭଗବାନ ଶ୍ରୀକୃଷ୍ଣ ଅର୍ଜୁନକୁ ଦିନେ ରଣଭୂମିରେ ଗୀତା। ଗୀତା ଜ୍ଞାନ ଦେଇଥିଲେ। ହଁ। ସେଟା ହେଇଥିଲା ଭାଗବତ। ଭାଗବତ। ଏହି ପ୍ରକାରେ ଭାଗବତ ହେଲା, ହଁ। ଆଉ ଶ୍ରୀମଦ୍ ଭାଗବତ ହେଲା। ହେଲା।